से हांडिया फाटी पार से हांडिया फाटी आड़ू कहीं जाऊँ तू डेली तू हांडिया पीचु ना हाँ भाई हांडिया पीचु ना तू पीए मुर्गा गुगुल आम सकाल सकाल कौन नहीं पलैला देखिया गुगुल कि शाग पालंग शाग कि गीतर नाच नहीं ढक ढक गीतर भी नहीं हाँ देखिए आज नाच कारण देखिए नाच ढक ढक गीतर नाच टे नाच तार बहुत ना अच्छे मामा कौन आण तो कहीद हाँ गुरु गुरु दौड़ी आने 5 टकर बुझलु आ छेली दौड़ी 5 टकर आ चुंगी गोटे आण हाय फ्रेंड्स गुड मॉर्निंग शुभ सकाळ तो आशा करूँ आपने समस्ते बहुत भल थे तो चलते आज ब्लॉग टी स्टार्ट करिया तो सकाल सकाल बर्तमान हूँ नुधा तार साइकेल पोछा चलई चलते आपन को देखा तार साइकेल पोछा चलई रही जाओ नुधा कथा आगे तापरे तुम कथा पचर हाँ नुधा कौन है तुम रिंगटा 400 टका केरियल 200 700 टका हाँ फिटिंग 700 टका माने कहवा गले तोर 2 दिन मजूरी ओ हाँ ना तो गरुड़ टाक पूरा नुआ कर शीत दिन आसला गरम पान गाधे देबू तो गरुड़ को मामा कौन आण कहीदिव तो नि पैसा गुगुलु ए आमर लक्ष्मीधर ता भल ना हूँ लक्ष्मीधर दास आ डाक ना नुधा तार बहुत ना अच्छे मामा कौन आण तो कहीदिव हाँ गुरु गुरु दौड़ी आने 5 टकर बुझलु आ छेली दौड़ी 5 टकर आ चुंगी गोटे आण पाटा पुर नहीं जाओ नहीं जाओ तो परिया पत्र धोई पाटा पुरे दून टीएलु नहीं आसू हाँ ना मत कहबू ना आनीते मत कहबू ना आनीते मुझे हाँ ना हो पैसा ना भाई गरीब लोक टीएल फेल पकई पारे भाई तुम 2 जन तो 10-20 हजार टाइम दियो आ जहाँ पैसा मुझे देमी सकाल सकाल खटाऊँ देखिपे सांग मैंने सकाल सकाल खटाऊँ काली माटी सब बुहाला सब टेकिन फेर आज सकाल सकाल खटेल तो बाल्टीटा बर्तमान घर भर रखीदबा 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 सकाल सकाल एत थंडा लगुच उठी होनी जमा सकाल सकाल एत थंडा लगुच उठी होनी 7टा 7:30 7:30 खरा हो खरा हेल्ले जा मनुष्य उठु तथा थंडा प्रबल लगुच गणपति बापा मोरिया मामा तुलसी चौराटा पुतीगला बुझल ना गोटे बागेदब तुलसी चौराटा पुतीगला गोटे बागेदब हाँ जहाँ कहला खाली मो उपर उल्टी पड़च कहवाटा कौन मोर भूल ओए नुधा बुझीपार कौन आणु हाँ चुंगी गोटे ए शुण मन रहा ना मो कथा शुण बे शुण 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 एटी शुण ना ना शुण शुण कहबू नाली सूता मोटा सूता है डेउरिया पिंधा 5 टଙ୍କା दियो है
ଅଣ୍ଟା ଦୂରି ସୂତା ଆଣିବୁନି କୋଉ ଡେଉଁରିଆ ପିନ୍ଧା ସୂତା ଆଣିବୁ 5 ଟଙ୍କାର ବୁଝିଲୁ ନା। ଆଉ ଆଣିବୁ ହେଲା କଳା ସୂତା ମୋଟା ସୂତା 5 ଟଙ୍କାର। ଆଉ ଗୋଟେ ମହମବତୀ ଗୋଟେ ଆଣିବୁ ବୁଝିଲୁ ତ। ଯା ଗୁଗୁଲ ଆମର ସକାଳୁ ସକାଳୁ କ'ଣ ନେଇକି ପଳେଇ ଆଇଲାଣି ଦେଖିଆ। ଗୁଗୁଲ କି ଶାଗ? ପାଳଙ୍ଗ ଶାଗ। କେଉଁଟା ଆଣିଦେବେ? ମାମୁଁ ଘରୁ ଗୁଗୁଲ ତାର ସକାଳୁ ସକାଳୁ ଯାଇକି ମାମୁଁ ଘରୁ ନେଇକି ଆସିଲାଣି ପାଳଙ୍ଗ ଶାଗ। ଝାଡ଼ା ଦେଇକି ଆସିଲାଣି। ଦେଖିଆ ଦେଖିଆ ତୁ ତୋଳିକି ଆଣିଲୁ ନା କି ତୋଳିକି? ଜୋର ସେ କୁହ। ଗୁଗୁଲ ଆମର ଗୋଟେ ସୁନା ଚେନ୍ ଆଣିଛି। ଗୁଗୁଲ ଦେଖିଆ। ଆରେ ସେଇଟା ଆମ ପାଇଁ ସୁନା ଚେନ୍। ଆମେ ଗରିବ ଲୋକ ଯେହେତୁ ରୂପା ଚେନ୍ଟା ଆମ ପାଇଁ ସୁନା ଚେନ୍ ହେଲା। ଯାଅ ନେଇକି ରଖ ରଖ ଘର। ନା ନା ତମେ ତଳେ ରଖ ନା ମୁର୍ଗା ମାମା ଆଡ଼େ ଧୋଇବ ନା। ମା ଧୋଇଥାଏ। ମା ଧୋଇଥିଲେ ବି ତ ମମି ଆଉ ଥରେ ଧୋଇବ। ନିଅ ବାପଘର ପାଖରେ ସବୁଠାରୁ ସୁବିଧା ମାନେ ଝଗଡ଼ା ଝାଡ଼ି ନାଗିବ ନା ଆସିକି ତାଙ୍କ ଘର ଆସିକି ପହଞ୍ଚିବ ପିଟିବେ ମାନେ ଗୁଡ଼େ ପିଟିବେ ବୁଝିବ। ପାଖରେ ଜମା ବାହା ହଉନି। ହଁ ହଁ ତୁ ଆଜି ସ୍କୁଲ କାହିଁ ଗଲୁନି ବାବା? ତୁ ସକାଳୁ ଜଲ୍ଦି ଉଠି ପାରୁନୁ ନା? ତୁ ତ କାଲି ଜଲ୍ଦି ଉଠିକି ପଳେଇ ଆସିଥିଲା। ଆଜି କିସ ହେଲା ତୋର? ଫଙ୍କସନ୍ ପାଖେ ଆସିଲାଣି ତୁ ଯିବୁ ନାଚ ଫାଚ ଶିଖିବୁ କ'ଣ କରିବୁ? ହଁ ପହରଦିନ ଫଙ୍କସନ୍ ତୁ ନାଚ ଫାଚ ଶିଖିବୁ କେରମ କିସ ନାଚିବୁ? ସବୁ ତ କିଛି ରଖିବୁ ନା ସବୁ ଶିଖିଦେବୁ ତୁ। ପାଣି ଗଡ଼ୁଛୁ ଗୁଗୁଲ କି ଗୀତର ନାଚ ନେଇଛ? କି ଗୀତର ନାଚ ନେଇଛ? ଢକ ଢକ ଗୀତ ବି ନିଆଯାଇଛି। ହଁ ଦେଖିଆ ଆଜି ଟିକେ ନାଚିବ କାରଣ ଟିକେ ନାଚ ଢକ ଢକ ଗୀତର ନାଚ ଟିକେ ନାଚୁନ। ନୁଧା ଆଉ ଅଦା ରସୁଣ ଟିକେ ରେଡି କର। ଅଦା ରସୁଣ ଆଉ ସୋରିଷ ତେଲ ଗୋଟେ 100 ଗ୍ରାମ ରେଡି କର। ନିରାକାର ଯୋଉ କୁକୁଡ଼ା ଆଣିଛି ଫ୍ରାଏ କରିଦବା। ଏଇ କୁକୁଡ଼ାଟା ଆଜି ନିରାକାର ହଉଛି ଚୁଟି ଦେଇକି ଆଣିଛି। ଚୁଟି ଦେଲା ବେଳକୁ କୁକୁଡ଼ା ଛୁଆ ଦଉଛନ୍ତି ନା? କେତେ ଚୁଟି ଦେଲା? କାହା ଚୁଟି ଦେଲା? କାହା ଚୁଟି ନା? ତା ମା ଖୁସି ହେଇଯିବ ନା। ତା ମା ଖୁସି ହେଇଯିବ ମୋ ପୁଅ ଯାହା ହଉ ଆଉ 3-4 ମାସ ପରେ କୁକୁଡ଼ାଟା ରେଡି ହେଲା ପରେ ମୋ ପୁଅର ମୋର କଷିକି ଖାଇବା। ଏଇଟା କୁକୁଡ଼ା ଛୁଆ ନାହିଁ ତାର ଏଇଟା କଲର କରିଦେଇଛନ୍ତି। ଚାଲନ୍ତୁ ଦେଖିବା ନୁଧା କ'ଣ ଖାଉଛୁ। ବାହୁବଲି ନୁଧା ଖାଉଛି। ସିଏ ଖାଇବ 2 ବେଲା ଭାତ। ନୁଧା ଆଇଟମ୍ କ'ଣ ଅଛି? ଏଇଟା ତ ଆମର ହଉଛି କୋବି ଛଙ୍କା ହେଇଥିଲା ତ ଦିଆହେଲା। ସେଇଟା ହେଲା ପାଲକ ମୁଗ ଡାଲି, ପାଳଙ୍ଗ ଶାଗ ଆଉ ମୁଗ ଡାଲି। ଆଉ ସେପଟେ ହେଲା ଟମାଟୋ ଚଟଣି, ଆମ୍ବୁଲ।
ପଖାଳ ବେଲା ନେ କେଡ ବେଲା ସେଇଠି ଅଛି ଡାକୁରା ଅଛି। ମାନେ ବେଲେ ଭାତ ପଖାଳ ବେଲେ ଆଜି ଉପରେ ଭାତ ଗରମ ଭାତ ଥିଲା ଆଣିନ କି ବେଲାଟା? ଦି ବେଲା ଭାତ ଶୋଇଲେ ଆଁ? ବେ ଦିଟା ଗରମ ଭାତ ଶୋଇଲେ ନେଲେ ଆସିବା ଆଉ ପଖାଳ ଅଛି ଆଉ କିଣିଆ? ଏଠି ଗୋଟେ ବେଲାର ବେଲେ ଥିଲା ହଉଛି ଗରମ ଭାତ ଆଉ ଏଟାର ଗୋଟେ ବେଲାର ବେଲେ ଥିଲା ଗରମ ଭାତ ଦି ବେଲା ଖାଇସାରିଲାଣି କହୁଛି ଆହୁରି ଖାଇବି। ଆଜି ଆସିକି ଭାଙ୍ଗ ପାଗ ଖାଇକି କେଠି ଯାଇଥିଲି ହଁ ତୁ ସେ ହାଣ୍ଡିଆ ଭାଟି ପାର କାହିଁ ସେ ହାଣ୍ଡିଆ ଭାଟି ଆଡ଼କୁ କାହିଁ ଯାଉଛୁ ତୁ ଡେଲି ପିଇଛୁ ହାଣ୍ଡିଆ ତୁ ହାଣ୍ଡିଆ ପିଉଛୁ ନା ହଁ ଭାଇ ହାଣ୍ଡିଆ ପିଉଛୁ ନା ତୁ ପିଏ ମୁର୍ଗା